ଶାଗୁନ୍ ଆର୍ ଆଣାଦି ୟାଙ୍କର ହେଇଛେ ଶୁଭର ବିବାହ। ଆଉ ଯେନ୍ କଂକ୍ରିଟ ଆଉ ଚିକମିକ୍ କୋଠା ଘରରେ ବାହାଘର ଥି ସବୁ ବନୁଛେ, ବଡ଼ ବଡ଼ ମଣ୍ଡପ ଥି ବନୁଛେ, ସେ ମଣ୍ଡପକେ ବି ଏ ଘର୍ ଫେଲ୍ ମାରବା। ଦେଖୁନ୍ ଏ ଘରକେ, ଏ ଘର୍ ଆପଣଙ୍କୁ ଲାଗୁଥିବା ଏଟା ଗୋଟେ ପକ୍କାର ଘର ଅଛେ, କୋଠା ଘର ଅଛେ, ବିଲ୍ଡିଂ ଅଛେ, ଆପଣମାନକେ ଇଏ ଭ୍ରମ ସୃଷ୍ଟି କରୁଥିବା ପାରେ। ଲେକିନ୍ ଇଏ ଯେନ୍ ଘର୍ ଦେଖୁଛନ୍, ଇଏ ମାଟି ଘର୍। ଇଏ ମାଟିର୍ ଘରକେ କେନ୍ତା ବନେଇଛନ୍ ଆଉ ମାଟିର୍ ଘରର ଯେନ୍ କାନ୍ଥ ରହିଛେ, ସେ କାନ୍ଥନେ ଇଏ ନା ବାହାଘର ରହିଛେ, ବାହାଘର ଥି ସେମାନଙ୍କର ନାମ ବି ଏଠା ଲେଖା ଯାଇଛେ। ଆଉ ଇଏ ଯୋଉ ରଙ୍ଗ ଦେଖୁଛନ୍, ଇଏ ହଳଦିଆ ରଙ୍ଗ ଯେନ୍ ଦେଖୁଛନ୍, ଇଏ କେନ୍ଥି କେମିକାଲ ରଙ୍ଗ ନାଇଁ, ଏଇଟା ହଉଛେ ଗୋଟେ ମାଟିର୍ ରଙ୍ଗ। ଏ ମାଟି ପୁରା ହଳଦିଆ ରହିଛେ, ଆଉ ଯେନ୍ତା ଗୋଟେ କହିପାରମା ପୁରା ସିମେଣ୍ଟର ଘର୍ ଥି ଲାଗୁଛେ। ଆଉ ଏ ଘରକେ ବନେଇଛନ୍ ଆଦିବାସୀର୍ ଲୋକମାନେ। ଆଉ ଏ ଆଦିବାସୀର୍ ଲୋକମାନେ ଏଥିର୍ ଲାଗି ବନେଇଛନ୍, ଯେନ୍ତା ବାହାଘର ଆଉ ତିହାର ଆସଲେ ସେମାନେ ଘର୍ ବନାଥି, ଆଉ ଏ ମାଟିର୍ ଘର୍ ଥି ସେମାନେ ବଡ଼େ ଆନନ୍ଦ ନେଉଛନ୍। ଆଉ ଏ ମାଟି ଘର୍ ଥି ଯେନା ପକ୍କା ଘର୍ ରହିଛେ, ସିଏ ବି ଫେଲ୍ ମାରବା। ତାଙ୍କର ସାଙ୍ଗରେ କଥା ଲାଗବା, ଯିଏ ବନେଇଛନ୍ ଏ ଘରକେ, ତାଙ୍କର ସାଙ୍ଗରେ ଟିକେ କଥା ଲାଗମା। ଆଜ୍ଞା, ଦିଦି, ଆପଣଙ୍କର ନାଁ କଣ? ଏ ଯୋଉ ତିରିଲ ଦ୍ୱାର ରହିଛେ କୋଇଡ଼ା ବ୍ଲକର, ଚୋରଧରା ତିରିଲ ଦ୍ୱାର। ହଁ। ଆଚ୍ଛା, ତିରିଲ ଦ୍ୱାରରେ ଆପଣ ଏଇ ଯୋଉ ଘରଟା ବନେଇଛନ୍, କେନ୍ଠୁ ମାଟି ଆନଲେ ଆଉ ଇଟା ମାଟି ଥି ବନାଥି, କେନ୍ତା ବନେଇଲେ? କାଲଟାରୁ ଆଣିକିନା ମାଟି ଆଣିଛୁ, ହଳଦିଆ ମାଟି। ଆଉ ହଳଦିଆ ମାଟି ଆଣିକିନା ଆମେ ବ୍ରୁଶରେ କଲର୍ କଲୁ। ହଁ। ଆଚ୍ଛା, ସେ ମାଟିକେ? ହଁ, ମାଟି। ଆମେ ଦେଖିଛୁ ଘର ଯୋଉମାନେ ବନାନ୍ତି, ଯୋଉମାନେ ଘର ତିଆରି କରନ୍ତି, ଯେନ୍ ଘର ସବୁ ବନେଥି, ସବୁ ରଙ୍ଗ ମାରୁଛନ୍, କେମିକାଲ ରଙ୍ଗ ମାରୁଛନ୍। ଏଇଟା ତ କେମିକାଲ ରଙ୍ଗ ନାଇଁ ନି? ନାଇଁ। ଏଇଟା କି ରଙ୍ଗ? ମାଟିର। ମାଟିର ରଙ୍ଗ। ହଁ, ମାଟିର। କାନ୍ ଲାଗି ଏଇଟା ବାହାଘର କାର ଥିଲା କାଏଁ ଏଇଟା ଏତା ବନା ହେଇଛେ? ଆମର୍ ନଣନ୍ଦର। ଆଚ୍ଛା। ହଁ। କାଁ ହେଲା ଯେ? ବାହାଘର? ବାହାଘର ହେଇଗଲା। ଆଚ୍ଛା, ବାହାଘର ହେଲେ ଏତା ରଙ୍ଗ ଲାଗେ ମାଟିର ରଙ୍ଗ? ନାଇଁ, ଆଗରୁ ଆମେ ପର୍ବ ମାନୁଁ ଯେ ମାଗଦ ପରବ, ଆଗରୁ ଆମେ ଇଏ କଲର୍ ମାରିଥିଲୁ। ଆଚ୍ଛା, ମାଟିର ରଙ୍ଗ। ହଁ, ମାଟି ରଙ୍ଗ। ଆଦିବାସୀ ମାନେ ଇଏ ମାଟିର ରଙ୍ଗ ଥି ବନାନ୍ତି? ହଁ, ଥିବ। ଆଚ୍ଛା, ଆଉ ରହିଛନ୍। 2 କିଲୋମିଟର ଦୁରିଆରୁ ଆମେ ମାଟି ଆଣିଛୁ। ମାଟି ଆଣିକିନା ଆମେ ଦେଶୀ ଇଟା ବନେଇଛୁ, କଞ୍ଚାଟା। ସେଇ କଞ୍ଚା ଇଟାରେ ଆମେ ତିଆରି କରିଛୁ। ମିସ୍ତ୍ରୀ ଦୁଇ ଜଣ ଡାକିକିନା ଆମେ ଗାଁ ହିସାବରେ 200-250 ଟଙ୍କା ନେଉଛନ୍ତି, ସେଇ ହିସାବରେ ଆମେ ବନା ଯାଇଛି ଘରଟା। ହେଟା ବି ଆମେ ଲୋନ୍ କରିକି ପଇସା ବନେଇଛୁ, କିନ୍ତୁ ଆମ ରୋଜଗାର ଏତେ ନାହିଁ। ଏଟା ଯୋଉ ଲୋକମାନେ ବନଉଛନ୍, ସବୁ କୋଠା ଘର ବନଉଛନ୍, ଆପଣ ମାଟି ଘର ବନେଇଛନ୍, ଆଉ ପୁରା ମାଟି ଘରଟା ବି ଚମକୁଛେ। କେନ୍ତା ଚମକୁଛେ, କଣ ପାଇଁ? ସାର୍, ଆମେ ତ ସେ ମାଇନ୍ସରେ ହଳଦିଆ ମାଟି ଅଛି, ହଳଦିଆ ମାଟି ନେଇକି ଆମେ ଏଠି ଆମେ କଲର୍ ମାରି ଦେଉଛୁ। କେମିକାଲ ଆମେ ମିଶୁନି, ବିନା କେମିକାଲରେ ଆମେ କଲର୍ ମାରି ଦେଉଛୁ। ଆମ ଆଦିବାସୀର ସେମିତି ନି, ଆମେ ପର୍ବପର୍ବାଣୀ ଆମେ ମାନୁ, ଏଇ କଲର୍ ଆମେ କରୁ। ଲାଲ ମାଟି ବି ଆମେ ଆଣେ, ଲାଲ ମାଟିରେ ବି ଆମେ କଲର୍ ଦେଉଛୁ। ଆମେ କେମିକାଲ ଦେଇକି ଆମେ କରୁନାହାନ୍ତି, ଆମେ ଆଦିବାସୀ। ଦେଖୁନ୍, ଏଟା ଘର୍ ଯେନ୍ ଦେଖୁଛନ୍, ପୁରା ଘର୍ ଥି ରଙ୍ଗ ଯେନ୍ ଲଗେଇଛନ୍, ଇଏ ହଉଛେ ମାଟିର୍ ରଙ୍ଗ। ଆଉ ମାଟିର୍ ରଙ୍ଗ ଥି ଘର୍ ବନିଛେ, ଆଉ ଘର୍ ପୁରା ଚମକୁଛେ, ଯେନ୍ତା ବଡ଼େ ବଡ଼େ ହୋଟେଲ ଆଉ ବଡ଼ ବଡ଼ ଯେନ୍ ରହିଛେ, ମଣ୍ଡପ ରହିଛେ, ତାକୁ ବି ଫେଲ୍ ମାରବା। ତିରିଲ ଦ୍ୱାରରୁ ସୁନୀଲ ପଣ୍ଡା, OTV ଫିଦିନ।